ये आम गाँव को जीवा रास्ता केते सुंदर छोट बेलर केते स्मृति ये रही जाए आज पुणी से स्मृति को टिके मन पकड़ा गाँ रास्ता जो घर ना देखिले जेज सहित जो खरा दिन छुट्टी धान फान आसिक बुआ भी गला सब जिन जमी था गाँ बागे आम दंडा ये रजर के गचर के अच्छी गचर के दोली खेला है तार हिसाब ना किसी परिवर्तन हो गला कुड़िया कोठार परिणत हो गला किंतु जगह स्मृति सेमती अच्छी गच सेमती अच्छी गाँ बागे देखिए से पोखरी माटीर से सरग मोर सेठी अछि मो सठी घर माटीर से सरग मोर सेठी अछि मो सठी घर जलिब पुणी सेठी से जलिब पुणी सेठी से मोहर चिता नियाटी छोट मोर गाटी छोट मोर गाटी गाँव में छोट छोट दुकान अलग चाहिए सब न मिल पार कि मिल पार गाँ मंदिर गाँ पोखरी इटा बढ़िया नहीं तुठ पोखरी तुठ ताहारी लटा ताहारी बण तागाई गोठा मुरली सोन गाँ मध्य थी मंगलमा मंदिर सी गोटे गाँव मुख साक्षी ताहारी लटा ताहारी बण तागाई गोठा मुरली सोन फसल कटा मधुर गान फसल कटा मधुर गान सकल मोर साहाटी छोट मोर गाटी छोट मोर गाटी सबु कथा छवि किपरि प्रवासे मने उठई झड़ी ए सबु कथा छवि किपरि प्रवासे मने उठई झड़ी इच्छा हुए माटी रे तार इच्छा हुए माटी रे तार सिरटी थरे नुआती छोट मोर गाटी छोट मोर गाटी
ଥାଉ ତାର ନାଟି ଛୋଟ ମୋର ଗାଁଟି ଛୋଟ ମୋର ଗାଁଟି ଛୋଟ ମୋର ଗାଁଟି ଛୋଟ ମୋର ଗାଁଟି ଗାଁରେ ଏଇ ବିଲ କେତେ ସୁନ୍ଦର ସୁନ୍ଦର ଏ ବିଲ ଯୋଉଠି ଫସଲ ଆମମାନେ ଖାଉ କିନ୍ତୁ ଆମେ ନିଜେ ଜାଣୁ ଗାଁର ଏହାର କେତେ ଯେ ମହତ୍ଵ ଅଛି। ଇଏ ଆମର ଛୋଟ ଗାଁ ମୁଁ ଜାଣିଶୁଣି ଏ ବିଲ ଆଡ଼କୁ ଜାଣିଶୁଣି ଆଣିଲି। ମୋ ଏଇଟା ଘର ପଛପଟେ ମୋ ବାଡ଼ିଟା ଆଉ ସେତିକି ସମୟ ମିଳୁନି ଆସିକି ବାଡ଼ିରେ ବିଲରେ ସମୟ ବିତେଇବା ପାଇଁ। କିନ୍ତୁ ବହୁତ ସୁନ୍ଦର ଯେତେବେଳେ ପାଖରେ ବେଳେବେଳେ ଲାଗେ ଯେମିତି ପୁରୁଣା ସ୍ମୃତି ସବୁ ପୁଣି ମନେ ପଡ଼ିଯାଉଛି ଧୀରେ ଧୀରେ। ଗଛ ନଡ଼ିଆ ଗଛ ଇଏ ଯେତେବେଳେ ମା ବଞ୍ଚିଥିଲେ ଆମର ଜେଜେମା ବହୁତ କିଛି ସ୍ମୃତି ଆ ସହିତ ରହିଯାଇଛି। ଏବେ ଜେଜେବାପା ବି ଚାଲିଗଲେ। ଗାଁର ସ୍ମୃତି କ'ଣ ବା କହିବି। ଦେଖନ୍ତୁ ପଇଡ଼ ଗଛ ସେ କୁଟା ସେ ସ୍ମୃତି ବହୁତ କିଛି ଅଛି ଗାଁ ସହିତ। ଆଉ ସହରରେ ରହିଲା ପରେ ନା ଏଇଟା କହନ୍ତିନି ତାକୁ କହନ୍ତି ଆମେ ଛୋଟବେଳେ ନନ୍ଦିଆ ବୋଲି କହୁ। ଏଇଟା ଧୀରେ ଧୀରେ ଆଉ ତ ଦେଖିବାକୁ ମିଳୁନି ଗାଁରେ। ମାନେ ଗାଁରେ ମତଲବ ଲୋକ ଏଇଟା ଆଗରୁ ଏଇଟା ଆମର ଗୋଟେ ବହୁତ ଗୁଡ଼େ ସ୍ମୃତି କରୁଥାଏ। ସବୁ ଏ ନନ୍ଦିଆକୁ ଏଇଟା ଆମର ଜମି ଥିଲା ଅଛି। ଆଜିକାଲି ତ ଜମି ସବୁ ଲୋକ ଭାଗକୁ ଦେଇଦେଲେଣି। ଆମେ ବି ଯେହେତୁ ବହୁତ ଏ ରହୁନି ସବୁ ବିଲ ଆମର ଭାଗ। ଏଇଟା ଆମର ବାଉଁଶ ବୁଦା ଏଇଟା ଆମର ବାଉଁଶ ବୁଦା ଛୋଟ ବାଉଁଶ ବୁଦା କେତେ ସୁନ୍ଦର। କିଛି ଗୋଟେ ଛୋଟ ପର୍ବ ବି ହେଲେ ନା ଗାଁ ଲୋକମାନେ ତାକୁ ବହୁତ ହସ ଉଲ୍ଲାସରେ ତାକୁ ପାଳନ କରନ୍ତି। ଯେମିତି ଆଜି ଆମେ ଶୁଣିଲୁ ଯେ ଆମ ଗାଁକୁ ଲକ୍ଷ୍ମୀ ମା ଆସୁଛନ୍ତି ବୋଲି। ତ ସେଇ ଖୁସିରେ ସବୁ ଲୋକମାନେ ସବୁ ଗାଁ ଲୋକମାନେ ନିଜ ଘର ଆଗରେ ଝୋଟି କରି ମାଆଙ୍କର ଆଗମନକୁ ଯେମିତି ବହୁତ ହସ ଖୁସି ହସ ଉଲ୍ଲାସରେ ତାକୁ ମାନେ ସ୍ୱାଗତ କରୁଛନ୍ତି। ତ ସେଇ ଖୁସିରେ ମୁଁ ବି ଭାବିଲି ଆମ ଘର ଦ୍ୱାର ଝୋଟି କରିବା। ଦେଖନ୍ତୁ ଲକ୍ଷ୍ମୀ ମା ଆସି ଆମ ଗାଁ ଦାଣ୍ଡରେ ବିରାଜମାନ କରିସାରିଲେଣି। ଆଉ ତାଙ୍କ ଆଗମନକୁ ଲୋକମାନେ ବହୁତ ଖୁସିରେ ସ୍ୱାଗତ କରୁଛନ୍ତି। ଏବେ ଯେମିତି ଆମେ ଧୀରେ ଧୀରେ ସହରରେ ଏଇ ଗାଁର ସଂସ୍କୃତି ପରମ୍ପରାକୁ ଭୁଲିଗଲେଣି। କିନ୍ତୁ ଯେଉଁମାନେ ବାହାରେ ମାନେ ଗାଁ ଛାଡ଼ି ସହରରେ ରହୁଛନ୍ତି ଯେତେବେଳେ କିଛି ସମୟ ମିଳେ ନା ନିଜ ଗାଁକୁ ଯାଆନ୍ତି ଆଉ ସେଇ ପରମ୍ପରା ନିଜକୁ ସାମିଲ କରନ୍ତି।